ହନୁମନ୍ତ ବୀର ଜନ୍ମ ନେବାର କାରଣଟା କାଣା? କାଣା? ଭଗବାନ ବିଷ୍ଣୁ ମର୍ତ୍ତ୍ୟର ଅବତାର ନେବାର ମନଟା କାଣା? ହଁ, ହଁ। ଯଥାଶକ୍ତି। ହଁ। ଆହା। ହଁ। ହୋ ଶୁଣ ଶୁଣ ସୁଜ୍ଞଜନ, ସ୍ଥିର କରି ମନ। ମହାଦେବ ବାବାଙ୍କର ସପରିବାର ପୂଜା ପୂଜନ କାଣା ଆମେ ନାଇଁ ଜାନି କେଁ? ହଁ, ହଁ। ହେତୁ ଘାଟି ନାଇଁ ହୋ। ହଁ। ମୁଇଁ ପ୍ରଶ୍ନ ଦେଇଛେ କେନ୍ଟା, ଆର୍ ଟପିକ ଧରୁଛେ କେନ୍ଟା? କେନ୍ଟା? ହେନୁ କ୍ୟାଚ୍ କରବାର କର୍ତ୍ତବ୍ୟ ହଉଛେ ଗ୍ରାହକର ଦିମାଗ। ହଁ। ଅଷ୍ଟସିଦ୍ଧି ବଏଲା କେ ସାଡେ ମୋବାଇଲ ଟାମୁଡୁଛନ୍। ହେଁ? ବନେ କରି ବାହାରବା ମୋବାଇଲ ଟାମୁଡନ। ପହଲା ଚିନ୍ତା କର, ଅଷ୍ଟ ସିଦ୍ଧି ହନୁମାନଙ୍କର କେନ୍ କେନ୍ଟା? କେନ୍ କେନ୍ଟା? ଏବଂ କେଉଁ ସିଦ୍ଧି କାହାଠାରୁ ପ୍ରାପ୍ତ ହେଇଥିଲେ ବଜରଙ୍ଗ ବଲି ହନୁମାନ? ହଁ, ହଁ। ପାର୍ବତୀ ହଲେ ଶିବ, ହଲେ ଧରିତ୍ରୀ, ହଲେ କାଁ କାଣା? ହଁ, ହଁ। ନହେଲେ କେଉଁ ଯୁବତୀ? ହଁ, ହଁ। ଇଟା କିଏ? ଯେତେବେଲେ ଆଦିମାତା ଏବଂ ନିରାବିଷ୍ଣୁ, ହଁ। ଆଦିମାତା ହଉଛେ ଉତ୍ତର ତାର। ହଁ, ହଁ। ଆଦିମାତା ଏବଂ ନିରାବିଷ୍ଣୁ, ହଁ। ସେଇ ସମୟର କଥା ଏଇଟା। ହଁ, ହଁ। ସେଇ ସମୟରେ ଆଦିମାତା ନାଇଁ ହଲି। ହଁ। ବାଉଲା, ବାଉଲା, ହେଇ କରିକି ଦେଖୁ। ମୂର୍ଖ ଗ୍ରାହକ। ହୋ, 12 ତାରିଖ ତ ପୂର୍ଣ୍ଣମୀ ଥିଲା। 12 ତାରିଖ। 13, 14 ତାରିଖ ହେଲା। ହଁ। କୃଷ୍ଣ ପକ୍ଷ କି ଶୁକ୍ଳ ପକ୍ଷ? ହଁ। ହେତ୍କି ବି ନୁହେଁ ଜାନ ତେଲ୍। ହଁ, ହଁ। ମାନେ ରଙ୍ଗୀନ କୀର୍ତ୍ତନରେ ପାଞ୍ଚଟା ରଙ୍ଗ ଲଗାଉଛନ୍। ହଁ, ହଁ। ତୁଇ କଲିଆ ଟଟର ଦିଶୁଛୁ, ତୋର ମୁହେଁ ଫେର୍ କଲା ଲେପି ଦେଲେ, ଦୀପାନ୍ତରୀ ବଳି ନାଇଁ ଦିଶୁ ତୁଇ। ହଁ। ହେନ୍ତା ରଙ୍ଗ ଦଉଛୁ ତୁଇ। ହଁ, ହଁ। ଆମର ଅଷ୍ଟସିଦ୍ଧି ଆଉ ନବନିଧି। क्या बात! ମୋର୍ ଭାଇ ବୁଝଉଛେ। ବେଶ। ଧୃତି କ୍ଷମା ଦମୋସ୍ତେୟଂ ଶୌଚମ୍ ଇନ୍ଦ୍ରିୟ ନିର୍ବିତ୍ୟ ତ୍ରିବିଧ ସୁତକ। ହଁ, ହଁ। କାଁକରି କୁନ୍ଦଲଉଛ ଭାଇ? ହଁ। ଧୃତି କ୍ଷମା ଦମୋସ୍ତେୟଂ ଶୌଚମ୍ ଇନ୍ଦ୍ରିୟ ନିଗ୍ରହ। ହଁ, ହଁ। ଧୀର୍ବିଦ୍ୟ ସତ୍ୟମ କ୍ରୋଧ ଦଶକଂ ଧର୍ମ ଲକ୍ଷଣ। ହଁ। ଲକ୍ଷଣ। ଏଟା ହଉଛେ ଧର୍ମ ଲକ୍ଷଣ 10ଟା। 10ଟା। ହଁ। ଖାଲି ସିରା ମାନିଲା, ସମ୍ବଲପୁରୀ ସାର୍ଟ ପିନ୍ଧିଲା, ଗ୍ରାହକ ହେଇଯିବ? ହଁ। ଅବଶ୍ୟ ଘଟିବ, କିଏ ତା କରିବ? ଆରେ হবে ଯାହା ଅବଶ୍ୟ ଘଟିବ, କିଏ ତା କରିବ? କିଏ ଅବା ଏ ଯଦି ଚାଲିଛେ। ଗୁଲି ବାଜିଛେ ବୁବରାକେ। ହଁ। ହୁଏ, ହୁଏ ତେ। ହଁ। ଚାରିଆଡ଼କେ ଗୁଲି ମାରୁଛେ। ହଁ। ବତରକେ ଦେଖ ରେ କୀର୍ତ୍ତନ ହୋ। ହଁ। ହରେ କୃଷ୍ଣ ନାମ ସ୍ମରଣ। ତ ବାୟକ ଭାଇ, ଆମର୍ ଗାୟକ ମହାଶୟକେ ପ୍ରଶ୍ନ ପଚରା ହେଇଥିଲା। ହ୍ୟାଲୋ। ତ ପ୍ରଶ୍ନ ଦିଆ ହେଇଥିଲା। ହଁ, ହଁ। ଆମର୍ ଅଷ୍ଟସିଦ୍ଧି ଆଉ ନବନିଧି। क्या बात! ମୋର୍ ଭାଇ ବୁଝଉଛେ। ବେଶ। ଧୃତି କ୍ଷମା ଦମୋସ୍ତେୟଂ ଶୌଚମ୍ ଇନ୍ଦ୍ରିୟ ନିର୍ବିତ୍ୟ ତ୍ରିବିଧ ସୁତକ। ହଁ, ହଁ। କାଁକରି କୁନ୍ଦଲଉଛ ଭାଇ? ହଁ। ଧୃତି କ୍ଷମା ଦମୋସ୍ତେୟଂ ଶୌଚମ୍ ଇନ୍ଦ୍ରିୟ ନିଗ୍ରହ। ହଁ, ହଁ। ଧୀର୍ବିଦ୍ୟ ସତ୍ୟମ କ୍ରୋଧ ଦଶକଂ ଧର୍ମ ଲକ୍ଷଣ। ହଁ। ଲକ୍ଷଣ। ଏଟା ହଉଛେ ଧର୍ମ ଲକ୍ଷଣ 10ଟା। 10ଟା। ହଁ। ଖାଲି ସିରା ମାନିଲା, ସମ୍ବଲପୁରୀ ସାର୍ଟ ପିନ୍ଧିଦେଲେ ଗ୍ରାହକ ହେଇଯିବ? ହଁ। ଚାଦରଟେ ପିନ୍ଧିଦେଲେ, ହଁ, ଆର୍ ଠିଆ ହେଲେ ଗ୍ରାହକ ହେଇଯିବ କେଁ? ହଁ, ହଁ। ମାନେ ରଙ୍ଗୀନ କୀର୍ତ୍ତନରେ ପାଞ୍ଚଟା ରଙ୍ଗ ଲଗାଉଛନ୍। ହଁ, ହଁ। ତୁଇ କଲିଆ ଟଟର ଦିଶୁଛୁ, ତୋର ମୁହେଁ ଫେର୍ କଲା ଲେପି ଦେଲେ, ଦୀପାନ୍ତରୀ ବଳି ନାଇଁ ଦିଶୁ ତୁଇ। ହଁ। ହେନ୍ତା ରଙ୍ଗ ଦଉଛୁ ତୁଇ। ହଁ, ହଁ। ଦିଅ, ଦିଅ, କିଛି ନାଇଁ। ଏ, କିଛି ନାଇଁ। କିଛି ନାଇଁ। 2 ନମ୍ବର। ନମ୍ବର ଆଜ୍ଞା, ପହଲା ଭୁଲ ରହେଲା, ବୁଝି ନା ପାରବାର ମାନେ। ହଁ। ଅଷ୍ଟସିଦ୍ଧି ନବନିଧି ଦାତା ଭଜନ ଅଛେ, ଗୀତ ଅଛେ। क्या बात! ପାରାୟଣରେ ବୁଝା ଯାସି। ହଁ, ହଁ। ଆଗାମୀ ବୁଝାମି। ଦୁଇ ନମ୍ବର ଭୁଲ କେନେ ଦେଖୁନ୍ ଆଜ୍ଞା ମାନେ। ହଁ। ବର୍ତ୍ତମାନ ଗୁଟେ ମାସ ପଲେଇ ଯାଇଛି। ବେଶ। ବୈଶାଖ ମାସ ଆରମ୍ଭ ହେଇଛି। ହଁ, ହଁ। ବର୍ତ୍ତମାନ ଶୁକ୍ଳ ପକ୍ଷ ଦ୍ୱିତୀୟା ଦିବସ। ଓ ମୂର୍ଖ ଗ୍ରାହକ। ହୋ, 12 ତାରିଖ ତ ପୂର୍ଣ୍ଣମୀ ଥିଲା। 12 ତାରିଖ। 13, 14 ତାରିଖ ହେଲା। ହଁ। କୃଷ୍ଣ ପକ୍ଷ କି ଶୁକ୍ଳ ପକ୍ଷ? ହଁ। ହେତ୍କି ବି ନୁହେଁ ଜାନତେ। ମୁଡ୍ କାମ ଦଉଛେ କି ନାଇଁ ଦେବାର? ହଁ, ହଁ। ନବରତ୍ନ ମାଖ, ମୁଡ୍ ଥଣ୍ଡା ହେବା। ତମେ ଟେନସନ ହେଇଯାଉଛ, ବୁଝି ନା ପାରବାର। ହଁ, ହଁ। ଫେର୍ ଭୁଲ କେନ୍ଟା ରହୁଛେ? ଅଷ୍ଟସିଦ୍ଧି କୁହା ହେଇଥିଲା। ହଁ। ଆମର ଗ୍ରାହକ ବୋଲଛନ୍, ଅଷ୍ଟକାଳ ବୋଲଛନ୍। ଗ୍ରାହକ ନା କହବ କିଛି? ନାଇଁ, ମତେ କହିଲେନି, ମୁଇଁ କରିଆ ଚାବୁଥିଲି କିନି। ହଁ। ହଁ, ହଁ। ବୋଇଲା, ତୁମର ପେଟ୍ ଚିଉଥିଲା, ମୁଇଁ କରିଆ ଚାବଲି ଯେ। ତାର କରିଆ ସେ ଚାବଲା, ତମକୁ କେନ୍ ଲାଗଲା ହୋ? ତୁମର ପେଟ୍ କାଁ ହେଲେ କନ୍ କନ୍ ହଉଛେ? ବାହକ ସାଙ୍ଗେ ବାହକକେ ଲାଗବେ, ଗ୍ରାହକ ସାଙ୍ଗେ ମୋର୍ ନିକେ ଆସ ନା ତମେ। ଆବାର ହୋ। ହଁ, ହଁ। ସୋର ପାଉଛ କହ ପହଲା। ମୁଇଁ ଜାଣା ପଚରିଛେଁ, ଖରାପ କଥା କହେତେ ବେଲେ ନାଇଁ, କାଇଁ ଖରାପ କଥା କହୁଛେ ବୋଲେ। क्या बात, क्या बात! ହଁ, ହଁ। ହନୁମାନ ଜୟନ୍ତୀ ଉପରେ ମତେ ବୋଲଛେ। ହଁ। ସୁତମିଆ 30 ବର୍ଷିଆ ଗ୍ରାହକ। ହଁ। ଜୟ ଜୟ ହନୁମାନ ବୋଲେ ଆଜକାଲ ଜୟ ଆହେ ବୀର ବଜରଙ୍ଗ ବଲି, ତମେ ଜୟ ଜୟ ଶବ୍ଦ କାଣା? ଆର୍ ତିନ୍ ନମ୍ବର ଭୁଲ, ତମେ ହଉଛ ଗୁଟେ ମୂର୍ଖ। ହଁ। ମତେ ଛାଡ଼ ନାଇଁ ନ, ତମର କାମ ନାଇଁ ନ। ମୋର୍ କହଲା କେ ମୋର୍ କାମ ଅଛେ। ହଁ, ହଁ। ହେଲା? ହଁ, ହଁ। ନା ରେ, ରାତରେ ନାଇଁ, ମଜା ଥା। ଆଗେ ଦେଖ, ହଁ। ତ ସମସ୍ତେ ଶୁଣୁଥିବେ, ୟୁଟ୍ୟୁବର ମାନେ ବି ନା କାଟବ ଛାଡ଼ବ ହେଟା। ହଁ, ହଁ। ହନୁମନ୍ତ ବୀର ଚାରି ଯୁଗେ ପୂଜା ପାଉଛନ୍ ହୋ ମୂର୍ଖ ଗାୟକ। ହଁ, ହଁ। ତ୍ରେତୟା ଦଶ ସ୍କନ୍ଧ କନ୍ଧ ହରୋ ରାମାଭିରାମା କୃତେ। ହଁ। ତ୍ରେତୟା ଯୁଗରେ ରାମ ଅବତାରେ ହନୁମନ୍ତ ବୀର ଅବତାର ନେଇଛନ୍। ହଁ। ତିନି ଯୁଗରେ ପୂଜା ପାଉଛନ୍, ଚାରଟା ଯୁଗେ କେନୁ ପାଇଲେ ମୂର୍ଖ ଗାୟକ? ହଁ। କେନ ପୂଜା ପାଉଥିଲା ହନୁମନ୍ତ? ନାଇଁ ଜାନି, ନାଇଁ ଗାଏବ, ନାଇଁ କହେବ କେବେ। ହଁ, ହଁ। ୟୁଟ୍ୟୁବର ଭାଇମାନକୁ ରିଭ୍ୟୁ କରି କରବାର ଦେଖବ ନାହେଲେ। ଚାରି ଯୁଗେ ବୁଲଛନ୍। ହଁ। ଛାଡ଼ି ଦିଅ, ବେଶୀ ନାଇଁ କହୁଁ ବାବୁ। ହଁ, ହଁ। ବତରା ବତରା କୀର୍ତ୍ତନ କର୍ମା। ବେଶ। ସେଥିର୍ ଲାଗି ହଁ, ହଁ। ସୁମନ କହୁଛେ କୁମନ କେ। ହଁ, ହଁ। କାଁ ବୋଲଛେ? କାଁ ବୋଲଛେ? ପୁରାଣ ପୁଥି କେବେ ତୁଇ ନାଇଁ ପଢୁଛୁ। ପ୍ରଶ୍ନ କଲେ ଉତ୍ତର ଦେଇ ନାଇଁ ଜାନୁଛୁ ରେ। ବାଉରା, ବାଉରା, ହେଇ କରି କେତେ ଡେଉଥିବୁ। ଏଟା ବହୁତ ମାନେ ପ୍ରୋବ୍ଲେମ ଅଛି, ସେଥିଲାଗି ଆମେ ଜହ ନାଇଁ ଦଉଁ ଏଟା। ଏଥିରେ ଭଲ୍ୟୁମ୍ ସେଟିଂ କରି ଧରି ଗାମୁ ଆମେ। କାଁ ବୋଲଛେ? ବାଉରା, ବାଉରା, ହେଇ କରି କେତେ ଡେଗୁଥିବୁ। କାଁ ବୋଲଛେ? ପୁରାଣ ପୁଥି କେବେ ତୁଇ ନାଇଁ, ପୁରାଣ ପୁଥି କେବେ ତୁଇ ନାଇଁ ପଢୁଛୁ। ପୁରାଣ ପୁଥି କେବେ ତୁଇ ନାଇଁ ପଢୁଛୁ ରେ। ପୁରାଣ ପୁଥି କେବେ ତୁଇ ନାଇଁ ପଢୁଛୁ ରେ। ପ୍ରଶ୍ନ କଲେ ଉତ୍ତର ଦେଇ ନାଇଁ ଜାନୁଛୁ ରେ। ବାଉରା, ବାଉରା, ହେଇ କରି କେତେ ଦେଖୁଥିବୁ। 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 ଆର୍ କାଁ ବୋଲଛେ? ଆରେ ଛୁଚା କଥା କହି କରି କେତେ ତୁଇ ଘାଟିତ ହେବୁ। ଛୁଚା କଥା କହି କରି କେତେ ନାନେ ଦେଖୁଥିବୁ। ସତ୍ କଥା କହେବୁ ରେ କହେ ତତେ ହୋ। ବାଉରା, ବାଉରା। ପାଖଟା। ହେ କରି କେତେ ଭାବୁଥିବୁ। ବାଉରା, ବାଉରା, ଏଇ କରି କେତେ ଦେଖୁଥିବୁ। ବାଉରା, ବାଉରା, ବାୟକ ବାବୁ, ଛାଡ଼ି ଦିଅ ଭାଇ। ପୁରାଣକେ ନେଇକି ସମାଲୋଚନା କର, ଭଲ ଲାଗବା ଭାଇ। ପୁରାଣଂ ସର୍ବଶାସ୍ତ୍ରାଣାଂ ବ୍ରହ୍ମଣାସ୍କୃତମ୍ ଉତ୍ତମ ସର୍ବଲୋକାନାଂ ସର୍ବଜ୍ଞାନୋପପାଦକମ୍। ପୁରାଣକେ ନେଇକି ଯେତେ ବଖାନ କଲେ ହେତେ ହିଁ ଭଲ ଲାଗ୍ସି ଭାଇ। ତୁମେ ପୁରାଣ କଥା କିଛି ସମାଲୋଚନା କରି ନା ପାରବାର। ଖାଲି କିଏ 30 ବର୍ଷ ବାହାରଲା, ହଁ। କିଏ ଯେ ଜାଣେ ଯା ଠାରୁ ବେଶୀ ଗୁରୁ ସେ ତାହାର। ତାହାର। ଯେ ଜାଣେ ଯା ଠାରୁ ବେଶୀ ଗୁରୁ ସେ ତାହାର। ତାହାର। ଯୋଗ୍ୟ ସେହି ପାଇବାକୁ ଗୁରୁ ବ୍ୟବହାର। ବ୍ୟବହାର। ଯେ ବେଶୀ ଜାଣି ପାରଲା, ହଁ, ହଁ। ସେ ସମାଲୋଚନା କରବାଟା ଛାଡ଼ି ନା ଭାଇ, ତୁମେ ଗୁନ୍ଦଲେ ହଉଛ। ହଁ, ହଁ। ତୁମେ ପଢ଼ା ଶିଖ ନୁହେଁ ଭଲ କରି। ହଁ, ହଁ। ଏ ବାବୁ, ଛାଡ଼ି ଦିଅ। ହଁ। ହଁ। ସଂକୀର୍ତ୍ତନର ଅଧିଷ୍ଠାତ ଦେବତା ହଉଛନ୍ ହଁ, ହଁ। ଗୌରାଙ୍ଗ ମହାପ୍ରଭୁ। ହଁ। ତ ବାୟକ ବାବୁ, ଠିକ୍ ସେନ୍ତା ବାକ୍ୟର ଅଧିଷ୍ଠାତ୍ରୀ ଦେବୀ ହଉଛନ୍ ହଁ, ହଁ। ମା ବାକ୍ୟ ଦେବୀ ସରସ୍ୱତୀ ବାବୁ। ହଁ, ହଁ। ତାଙ୍କୁ ନିବେଦନ କରବାର କାମ ହଉଛେ ଆମର। ତାପରେ ପୁରାଣକେ ଟିକେ ଟିକେ ଗମନ କର୍ମା। ହଁ, ହଁ। ପ୍ରଶ୍ନ ମାନେ ଦିଆଦି ହ ବାବୁ। ହଁ। ଯେ ଯେନ୍ଟା ଜାନୁଛ, ହଁ। ସେଟା ହିଁ ଦିଆଦି ହ ଯେ ଭଲ ଲାଗବା। ହଁ, ହଁ। ମୁଇଁ ନାଇଁ ଜାନି ପାରଲି। ହଁ, ହଁ। ଯଦି ମୁଇଁ କିମ୍ବା ଭୁଲ କହେଲି, ହଁ। ଠିକଟା ତୁମେ ଆଜ୍ଞା ମାନକୁ କହେବ ଭାଇ। ହଁ, ହଁ। ଯେନ୍ଟା ମୁଇଁ ଜାନେ ତାର ଉତ୍ତର ଦେମି। ହଁ। ଯଦି ମୋରଟା ଭୁଲ, ହଁ। ଠିକ ଉତ୍ତର ତୁମେ ଦଉଥିବାର କଥା। ବେଶ। ଏ ପ୍ରଶ୍ନରେ ଘଣ୍ଟା ଘୁଣ୍ଟି ହେଲେ ଭଲ ନାଇଁ ଲାଗେ ହେଟା। ହଁ, ହଁ। ବତଉଛେଁ ବାବୁ, ସୋର କରିଥିବ। ହଁ, ହଁ। ଗୁଟେ ପ୍ରଶ୍ନକେ 2-3 ମାସ ନୁ ଆଗକେ ଆର୍ ନାଇଁ ନେବ। ହଁ, ହଁ। ଆଉ ମୁଇଁ 2 ବରଷ ହେଲାନ ଶୁନି ଆଉଛେଁ। ହଁ, ହଁ। ପାର୍ବତୀ ହଲେ ଶିବ, ହଲେ ଧରିତ୍ରୀ, ହଲେ କାଁ କାଣା। ହଁ, ହଁ। ନହେଲେ କେଉଁ ଯୁବତୀ? ହଁ, ହଁ। ଇଟା କିଏ? ଯେତେବେଲେ ଆଦିମାତା ଏବଂ ନିରାବିଷ୍ଣୁ, ହଁ। ଆଦିମାତା ହଉଛେ ଉତ୍ତର ତାର। ହଁ, ହଁ। ଆଦିମାତା ଏବଂ ନିରାବିଷ୍ଣୁ, ହଁ। ସେଇ ସମୟର କଥା ଇଟା। ହଁ, ହଁ। ସେଇ ସମୟରେ ଆଦିମାତା ନାଇଁ ହଲି। ହଁ, ହଁ। ବୁଝି ହେଲା? ହଁ। ଆର୍ ଗୁଟେ ପ୍ରଶ୍ନ ଥିଲା, ହଁ, ହଁ। ଯେ ମୃଦଙ୍ଗର ଷଡ଼ରନ୍ଧ୍ର ରହିଛି କେଉଁଠାରେ? ହଁ। ବିଷ ଅମୃତ କେଉଁଠାରେ କହିବଟି ଭୋଳେ ବୋଇଲେ। ହଁ। ଇଟା ବି ଆସବା ବତରେ ବତରେ। ହଁ, ହଁ। ଆମେ ଆଗେ ଦେଖିକରି ବେଶ। ତ ହନୁମାନଙ୍କର ଅଷ୍ଟସିଦ୍ଧି କେନ୍ଟା? ହଁ, ହଁ। ପହଲା ଲାଗ ନେଇଛ, ଲାଗ ସୁଝ, ତାପରେ ଇଆଡ଼କେ ଆସବ। ହଁ, ହଁ। ଉଲ୍ଟିଆ ଲାଗ ନାଇଁ ଦିଅ, ଲାଗ ସୁଝି ସାର ପହଲା। ଅଷ୍ଟସିଦ୍ଧି କେନ୍ଟା? ହଁ, ହଁ। ହନୁମାନଙ୍କର ବାବଦରେ ଆଜି ମୁଇଁ କହିଥିଲି ଆଜ୍ଞା। ହଁ। ଯେ ହନୁମାନଙ୍କର ଗୁଟେ ଶ୍ଲୋକ କହିଥିଲି। ହଁ। ଓଁ ଅତୁଳିତ ବଳ ଧାମಂ ସ୍ୱର୍ଣ୍ଣಂ ସୁଲାଲ ଦେହಂ। ହଁ, ହଁ। ତନୁଜ ବନ କୁଶାନಂ ଜ୍ଞାନୀନାମ ଅଗ୍ରଗଣ୍ୟಂ। ହଁ, ହଁ। ସକଳ ଗୁଣ ନିଧାନಂ ବାନରାଣାଧୀଶಂ। ହଁ। ରଘୁପତି ପ୍ରିୟ ଭକ୍ତಂ ବାତୟାତಂ ନମାମି। ନମାମି। ହନୁମାନଙ୍କର ଗୁଟେ ଶ୍ଲୋକ ଖାଲି କହେବ ବୋଇଲି। ହଁ, ହଁ। ଯାਓ। ଏନ୍ତା ସମାଲୋଚନା କଲେ ମତେ ଭଲ ଲାଗ୍ସି। ହଁ, ହଁ। ଖରାପ କଥା ନାଇଁ। ହଁ। ଭକ୍ତ କହୁଛେ। ହଁ। ତୋର କୁଲେ ମତେ ଦେ ଗୋ ସାହାରା, ଉଢ଼େଇ ଦେ ତୋର ପନତ କାନି। ମା ଗୋ ମା, ମା ଗୋ ମୋର୍ ହଂସ ବାହିନୀ। ମା ଗୋ ମା, ମା ଗୋ ମୋର୍ ହଂସ ବାହିନୀ। ଭକ୍ତ କହେ, ଆର୍ ତୋର୍ ଭାବେ ଯେନ୍ତା ମୁଇଁ ବାନ୍ଧେ ହେଇଥିମି, ତୋର୍ ପାଦେ ଯେନ୍ତା ମୁଇଁ ସେବା କରୁଥିମି। ତୋର୍ ଭାବେ ଯେନ୍ତା ବାନ୍ଧେ ରହିଥିମି, ତୋର୍ ଭାବେ ଯେନ୍ତା ସେବା କରୁଥିମି। ତୋର୍ ଭାବେ ଯେନ୍ତା ବାନ୍ଧେ ରହିଥିମି, ତୋର୍ ଭାବେ ଯେନ୍ତା ସେବା କରୁଥିମି। ଲୋକେ ଲୋକେ ହେନ୍ତା ମୋହନୀ। ମା ଗୋ, ମା ଗୋ ମୋର୍ ହଂସ ବାହିନୀ। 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 ମା ଗୋ ବାକ୍ୟ ଦେବୀ ବୀଣା ବାଦେନି, ମାଗୋ ଦେଖ ଦେବୀ ବୀଣା ବାଦେନି। ମାଗୋ ଦେଖ ଦେବୀ ହଂସ ବାହିନୀ, ମାଗୋ ଦେଖ ଦେବୀ ସିଂହ ବାହିନୀ। ମାଗୋ ଦେଖ ଦେବୀ ବୀଣା ବାଦେନି, ମାଗୋ ଦେଖ ଦେବୀ ବୀଣା ବାଦେନି। ମାଗୋ ଦେଖ ଦେବୀ ହଂସ ବାହିନୀ, ମାଗୋ ଦେଖ ଦେବୀ ହଂସ ବାହିନୀ। ଲୋଭେ ରେ ଲୋଭେ ରେ ହେନ୍ତା ମୋହନୀ। ମାଗୋ, ମାଗୋ ମୋର୍ ହଂସ ବାହିନୀ। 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 ତ ବାୟକ ବାବୁ, ହଉ। ପଲେଇ ଆସ। ହଁ, ହଁ। ହନୁମନ୍ତ ବୀର ଜନ୍ମ ନେବାର କାରଣଟା କାଣା? କାଣା? ଭଗବାନ ବିଷ୍ଣୁ ମର୍ତ୍ତ୍ୟରେ ଅବତାର ନେବ ମନଟା କାଣା? ହଁ, ହଁ। ଯଥାଶକ୍ତି। ହଁ। ହଁ। ହୋ ଶୁଣ ଶୁଣ ସୁଜ୍ଞ ଜନ, ସ୍ଥିର କରି ମନ। ହନୁମନ୍ତ ଜାତ ମୁହିଁ କରିବି ଗାୟନ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। ରାମ ସିଆ ରାମ ସିଆ ରାମ ଜୟ ଜୟ ରାମ। 30 ବର୍ଷିଆ ଗ୍ରାହକ। ଏ ଭାଇ, ହଁ, ହଁ। ସମୟ କାହାକୁ ଅପେକ୍ଷା କରେ ନାହିଁ। ବେଶ। ବହୁତ ଦିନ ଆଗରୁ ଘା ଭଗବାନଙ୍କର ଆଶୀର୍ବାଦ ଥିଲା ଯେ, ହଁ, ହଁ। ଇ ସମଲେଇ ଚୁଆଁ ଗାଁକେ ଆସିଥିଲୁ ବାବୁ। ହଁ, ହଁ। ବହୁତ ଦିନ ଆଗରୁ। ହଁ। ହୁଏତ 10-12 ବର୍ଷ ଏଭବ ହେଇଯିବାନ। ହଁ, ହଁ। ହଁ। हर दाने दाने में लिखा है खाने वालों का नाम। ହଁ, ହଁ। ଭଗବାନଙ୍କର ଆଶୀର୍ବାଦ ଥିଲା, ପୁନର୍ବାର ଫେର ଆନବାର ଥିଲା, ଆଇଲୁ। ହଁ, ହଁ। ଆସନ ଭଗବାନଙ୍କର ଭୋଗ ଟିକେ ଖାଇଲୁ। ବେଶ। ବୁଝିଲ ଭାଇ, ଇଟା ଆମର ଦ୍ୱାରା ନାଇଁ ପାରି। ହଁ, ହଁ, ଆଜ୍ଞା। ହଁ, ହଁ। ମୁଁ ବି ପନେ ବରଷ ଦୁଇ ହେଲାନ। ହଁ। ପାଖେ ଅଛେ ବୋଇଲେ କାଁ କବ ନାଇଁ ଥିତା। ଡିବ୍ରି ତର ଅନ୍ଧାର କି? ହେଲା ଏଇସେ ନାଇଁ। ଡିବ୍ରି ତର ଅନ୍ଧାର ହେ। ଅନ୍ଧାର ହେସି ହେଟା। ହେନ୍ତା ହେସି, ଦୀପ ତଲ ଅନ୍ଧାର। କିଆ ହେଇ ବସଲା ନାଇଁ ହୋ। ଏ ବାବୁ, ହଁ, ହଁ। ତୋର କେନ୍ତା ଆସୁଛେ? କେନ୍ତା? ଏ ବିଲେ। ଓ। କେନ୍ତା ଆସବା? ହଁ, ହଁ। କାହିଁ ପାଇଁ ନାରାୟଣ ମାନବ ରୂପରେ ଧରାଧାମେ ଜାତ ହୋଇ ଲୀଳା କରୁଥିଲେ? ଇଟା ଆମେ ଯେନ୍ କରୁଛୁ ରଙ୍ଗ ନାଇଁ ଦେବାର। ହଁ, ହଁ। ଏନ୍ତା କଲେ ରଙ୍ଗ ହଉଛି। ଛାଟା ଛାଡ଼ ଦେଇକିରି ଏନ୍ତା ଟାଙ୍ଗ ଟାଙ୍ଗ କରିନେଲେ ଇଟା ଠିକ୍ ରଙ୍ଗ ହଉଛି। ହଁ, ହଁ। ଧନ୍ୟବାଦ ତୁମର ରଙ୍ଗ ରେ ବାବୁରେ। ହଁ, ହଁ। ହଁ, ହଁ। ହେନ୍ତା କଲେ ରଙ୍ଗ ହଉଛି। ହଁ, ହଁ। ତ, ଅଲେଖ ବାବୁ, ହଁ। ଭଗବାନ ମର୍ତ୍ତ୍ୟମଣ୍ଡଳ ତ ଅବତାର ନେବାର କାରଣଟା କାଣା? କାଣା? ଆରେ ହରଷିତ ମନେ ଦିନେ ସେ ଦୁର୍ବାସା ଋଷି। ଦୁର୍ବାସା ଋଷି ମୋରା, ଦୁର୍ବାସା ଋଷି, ଦୁର୍ବାସା ଋଷି ମୋରା, ଦୁର୍ବାସା ଋଷି। ଦୁର୍ବାସା ଋଷି ଦିନେ କାଣା କରିଛନ୍? ହଁ, ହଁ। ଆନନ୍ଦ ହେଇକରି ଯାଉଛନ୍। ହଁ। କେନ୍କେ? କେନ୍କେ? ଆରେ ବୈକୁଣ୍ଠ ପୁରକୁ ମୁହିଁ ଗମନ କରିବି। ଗମନ କରିଲେ ମୋରା, ଗମନ କରିଲେ, ଗମନ କରିଲେ ମୋରା, ଗମନ କରିଲେ, ଗମନ କରିଲେ ମୋରା, ଗମନ କରିଲେ। ଦୁର୍ବାସା ଋଷି ଭାବଲେ, ହଁ, ହଁ। ଆଜକା ମୁଇଁ ଭଗବାନ ବିଷ୍ଣୁଙ୍କୁ ଯଦି ଦର୍ଶନ କରମି, ହଁ। ତାହେଲେ ବହୁତ ଖୁସ ଲାଗବା ବୋଇଲେ ବାବୁ। ହଁ, ହଁ। ଆର୍ କାଣା କରଛନ୍? କାଣା କରଛନ୍? ଏ ବିଲେ। ଆରେ ହରଷିତ ମନେ ଋଷି। ହରଷିତ ମନେ ଋଷି। ହରଷିତ ମନେ ଋଷି। ହରଷିତ ମନେ ଋଷି। କରିଲେ ଗମନ। ଜୟ ରାମ, ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ, ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ, ଜୟ ରାମ ରାମ। ଏ ବାବୁ, ଋଷି ଭାବୁଛନ୍, ହଁ, ହଁ। ମୁଇଁ ଆନନ୍ଦ ହେଇକରି ଯିମି। ହଁ। ଆରୁ ଆଜ୍ ଦର୍ଶନ କରମି ବୋଲଛନ୍। ହଁ, ହଁ। ଯାର କାମ ସେଇ। ହଁ, ହଁ। ବୁଝିଲ ବାବୁ? ହଁ, ହଁ। ସୋର କର। ହଁ। ନିଜର କାମରେ କେବେ ଅବହେଳା ନାଇଁ ଦେଖବାର ଅଛେ, ପେଣ୍ଡାଲ ଖାଇକ। ହଁ, ହଁ। ଯାର କାମ ସେ କରବ। ହଁ, ହଁ। ହେଲା? ହଁ। ତ ବାୟକ ବାବୁ, ହଉ। କେନକେ ଯାଉଛନ୍? ହଁ। ଆରେ ବୈକୁଣ୍ଠପୁରରେ ଯାଏ। ବୈକୁଣ୍ଠପୁରରେ ଯାଏ। ବୈକୁଣ୍ଠପୁରରେ ଯାଏ। ବୈକୁଣ୍ଠପୁରରେ ଯାଏ। ପ୍ରବେଶ ହୋଇଲେ। ଜୟ ରାମ, ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ, ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ, ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ, ଜୟ ରାମ ରାମ। ବୈକୁଣ୍ଠପୁରକେ ଗଲେ। ହଁ, ହଁ। ଦେଖଲେ, ହଁ। ସେନେ ଦ୍ୱାରପାଲ ଯୁଡ଼େ ଅଛନ୍। ହଁ। ସେ ଦ୍ୱାରପାଲ ଦୁଇଟା କିଏ କିଏ? କିଏ କିଏ? ଜୟ, ବିଜୟ। ବିଜୟ। ସୋର କର ଭାଇ। ହଁ। ଆମର ରାସ୍ତା କେନ୍ଟା? ହଁ। ସେ ରାସ୍ତାରେ ଚାଲ। ହଁ। ତମେ ଏଇ ଗାଁକେ ଚାରିଆଡୁ ବାଟ ଅଛେ, କିନ୍ତୁ ଯେନ୍ ମେନ୍ ରୋଡ ଆଡ଼େ ଭଲ ରାସ୍ତାରେ, ହେ ରାସ୍ତାରେ ଚାଲ ଭାଇ। ହଁ, ହଁ। ହଁ, ହଁ। ମହାଦେବ ବାବାଙ୍କର ସପରିବାର ପୂଜା ପାଜନ କେନ୍ ଆମେ ନାଇଁ ଜାନି କେଁ? ହଁ, ହଁ। ହେତୁ ଘାଟି ନାଇଁ ହୋ। ହଁ। ମୁଇଁ ପ୍ରଶ୍ନ ଦେଇଛେ କେନ୍ଟା, ଆର୍ ଟପିକ ଧରୁଛେ କେନ୍ଟା? କେନ୍ଟା? ହେନୁ କ୍ୟାଚ୍ କରବାର କର୍ତ୍ତବ୍ୟ ହଉଛେ ଗ୍ରାହକର ଦିମାଗ। ହଁ, ହଁ। ଠିକ୍ ଥିଲେ କ୍ୟାଚ୍ କରବା। ହଁ, ହଁ। ବାହକର ଦିମାଗ କାଣା ଯେ? କାଣା? ଇହାଦେ କ୍ରିକେଟ ହଉଛେ, କଲା କଲା ମୋବାଇଲ ଥିକରି ଦେଖୁତା, ଇଏ ଜାଣା ପତଲା ମୋର କାଏଁ ଯାଉଛି? ହଁ, ହଁ। ନାଇଁ ସେ ବୋ, ହେନ୍ତା ନାଇଁ ସେ? ବହି କେତେଲେ ପଢ଼ବୁ? ତୁଇ ତ ମୋବାଇଲ ଥି ପାଗଲ ହେଲୁ ନ। ହଁ। ପହଲା ଇଆଡ଼େ କାଣା କହୁଛେ ଶୁନ, ହେ ମୋବାଇଲ ବନ୍ଦ କରି ହାଦେ। ହଁ। ଯେ ହନୁମାନ ଭଗବାନଙ୍କର ଅଷ୍ଟସିଦ୍ଧି କେନ୍ଟା? କେନ୍ଟା? ପହଲା ସେଟା ଚିନ୍ତା କର। ବେଶ। ନହେଲେ କେଉଁ ଯୁବତୀ? ହଁ। ଅଷ୍ଟସିଦ୍ଧି ବେଲେ ସିଆଡ଼େ ମୋବାଇଲ ଟାମୁଡୁଛନ୍। ହଁ। ବନେ କରି ବାହାରବା ମୋବାଇଲ ଟାମୁଡ ନ। ପହଲା ଚିନ୍ତା କର, ଅଷ୍ଟସିଦ୍ଧି ହନୁମାନଙ୍କର କେନ୍ କେନ୍ଟା? କେନ୍ କେନ୍ଟା? ଏବଂ କେଉଁ ସିଦ୍ଧି କାହାଠାରୁ ପ୍ରାପ୍ତ ହେଇଥିଲେ ବଜରଙ୍ଗ ବଲି ହନୁମାନ? ବେଶ। ତାରପରେ ଆଉ ଆଗକେ ଆସ, ଫେର ମତେ ପ୍ରଶ୍ନ ଦେବ ଯେ ମୁଇଁ ହଁ ବୋଲମି। ହଁ, ବେଶ, ବେଶ। ତ ବାୟକ ବାବୁ, ଯେତେବେଳେ ଦୁର୍ବାସା ଋଷି ପ୍ରବେଶ ହେଲେ, ହଁ, ହଁ। ଜୟ ଏବଂ ବିଜୟ କାଣା କଲେ? କାଣା କଲେ? ଦ୍ୱାର ନା ଛାଡ଼ବାର। ହଁ, ହଁ। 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 ଦୁର୍ବାସା ଋଷି ମହାନ କ୍ରୋଧୀ ଋଷି ଆଜ୍ଞା ମାନେ। ହଁ। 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 ମତେ ତମେ ରଖୁଛ, ମୋର ଭଗବାନକୁ ମୁଇଁ ଦର୍ଶନ କରବା ଲାଗି ଯାଉଛେଁ ବେଲେ। ହଁ, ହଁ। ବାରମ୍ବାର ଯେତେବେଳେ ଛେକି ଦେଇଛନ୍, ହଁ। ଆରେ ଅତି କ୍ରୋଧ ମନେ ତାକୁ ଦେଲେ ଅଭିଶାପ। ଆରେ ଅତି କ୍ରୋଧ ମନେ ତାକୁ ଦେଲେ ଅଭିଶାପ। ମର୍ତ୍ତ୍ୟ ମଣ୍ଡଳରେ ଜାତ ହୋଇବ, ଆରେ ହୋଇବ ଯେ ରାକ୍ଷସ। ଦୁର୍ବାସା ଋଷି ଅଭିଶାପ ଦେଲେ। ହଁ, ହଁ। ରେ ଜୟ ବିଜୟ। ହଁ। ମୋର ଭଗବାନ ବିଷ୍ଣୁକୁ ମୁଇଁ ଦର୍ଶନ କରବାର ଲାଗି ଯାଉଥିଲି। ହଁ, ହଁ। ତୁମେ ମତେ ବାରଣ କରିଛ। ହଁ। ମୁଇଁ ତମକୁ ଅଭିଶାପ ଦଉଛେଁ। ହଁ। ମର୍ତ୍ତ୍ୟମଣ୍ଡଳରେ ରାକ୍ଷସ ରୂପରେ ଜନ୍ମ ନେବ ବୋଲି। ହଁ, ହଁ। ମୋର ବିଷୟ ରହେଲା ଭାଇ ଇଠାନେ। ହଁ, ହଁ। ଇନୁ ତମେ ଆଗକେ ଆରମ୍ଭ କରବ। ହଁ। କେନ୍ କେନ୍ ଘଟଣା ଘଟିଛେ ଯେ। ହଁ, ହଁ। ହେଁ? ହଁ। ଆର୍ ଚାରି ଯୁଗର ହନୁମନ୍ତ ବୀର ନୁହେଁ ସେ ଭାଇ। ହଁ, ହଁ। ମୋର ଭାଇ ଫେର୍ ରାମାୟଣ ପଢ଼ବ। ହଁ। ରାମାୟଣରେ ଲେଖା ଅଛେ। ହଁ। ତ୍ରେତୟା ଯୁଗରେ ଅବତାର ନେଇଛନ୍ ହନୁମନ୍ତ ବୀର। ହଁ। ବୁଝଲ ଭାଇ? ବେଶ। ତମର ହେତ୍କି ନଲେଜ କାଏଁ ଯେ ତମେ ଠକୁଛ ଭାଇ? ଯେ ଟିକେ ଜାଗା ଆଜ୍ଞା, ଯେ ଅଷ୍ଟ ସିଦ୍ଧି ଯେନ୍ ପଚରା ହେଇଛେ, ଯେ ଆଠଟା ସିଦ୍ଧି ଅଛେ, ଚାରଟା ମୁଇଁ କହି ନଉଛେଁ। କାଁ କରି ଇଆଡ଼୍ ସିଆଡ଼୍ ଯୁଥିମା, ଗୁଟେ ଥି ଘାଟି ନାଇଁ ହୋ। ଯେ ଚାରଟା ସିଦ୍ଧି ମୁଇଁ କହି ନଉଛେଁ, ବାକି ଚାରଟା ଯେନ୍ଟା ରହବା ଫେର୍ କହେବ। ଅଣିମା, ଲଘିମା, ମଣିମା, ତିନିଟା। ତିନଟା ହେଲା, ଫେର୍ ତିନଟା କହେବ, ବାକି ଗୁଟେ ଫେର୍ କୁହା କୁହି ହେମା। ହେଲା? ମୋବାଇଲ ଦେଖା ଦୁଖି ନ କିଛି ନାଇଁ। ଅନିମା, ଲଘିମା, ମହିମା। ହେଲା? ଇଟା ତିନଟା ଗଲା, ତୁମେ ତିନଟା କହେବ, ଫେର୍ ଗୁଟେ ଗୁଟେ କହେମା। ଗଣ୍ଠିଆ ବୋଲି ଆଗେ ପଚରୁଛି, ସେ ଉତ୍ତରଟା ମରିଗଲୁ ପ୍ରାଣୀଟା। ତ ବାୟକ ବାବୁ, ଛାଡ଼ି ଦିଅ। ଯିଏ ଯେତ୍କି ଜାନିଛନ୍, ଯେ ପକ୍ଷୀ ଉଡ଼େ ଯେତେ ଦୂର, ହଁ, ହଁ। ସେ ପାଏ ବାରତା ତାହାର ବାବୁ। ହଁ, ହଁ। ଛାଡ଼ି ଦିଅ। ହଁ। ଛାଡ଼ି ଦିଅ, ହରବର ନାଇଁ। ଯେନ୍ ଗୁଟେ ଗୁଟେ ଗୀତ ବି ଦଉଥିବା, ହଁ, ହଁ। ସେଟା ବି ରାମାୟଣ ବାବଦ ଆସୁଥିବା। ହଁ। କେନ୍ତା ଆସୁଛେ? କେନ୍ତା? ହେ ଲା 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 ଲା। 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 ହେନ୍ତା ନାଇଁ କରବ। ତାଲେ ଗୁଲୁ ଗୁଲୁ, ତାଲେ ଗୁଲୁ ଗୁଲୁ, ଘଲଲ ଘଲଲ। ତାଲେ ଗୁଲୁ ଗୁଲୁ, ତାଲେ ଗୁଲୁ ଗୁଲୁ, ଘଲଲ ଘଲଲ। ଏଟା ସେ ରଙ୍ଗ। ହଁ। ଏଟା ସେ ରଙ୍ଗ ହେଟା। ଧନ୍ୟ ତମର ରଙ୍ଗ ରେ ବାବୁ, କେନ୍ତେ ରଖିଛ ସେଟା ଯେ। ଛାଡ଼ି ଦିଅ। ହଁ, ହଁ। ଏ ବାବୁ, ରାମାୟଣର ସେ ସମ୍ବଲପୁରୀ। ହଁ, ହଁ। ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର କାଁ ବୋଲଛନ୍ ବାବୁ, କଥୋପକଥନ ଚାଲିଛେ ରାମ ଲକ୍ଷ୍ମଣ। ହଁ, ହଁ। କାଁ ବୋଲଛନ୍? କାଁ ବୋଲଛନ୍? ଏ ରାବଣକେ ମାରିଛୁଁ ରେ, ସୀତାକେ ପାଇଛୁଁ ରେ। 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 ଲଙ୍କାପୁର ଅଛେ ଆମର ଦିନ। କହୁଛନ୍ ରାମଚନ୍ଦ୍ର। ହଁ। ସୁନା ଲଙ୍କା ଥି ମୋର୍ ନାଇଁ ନ ମନ, ଅଯୋଧ୍ୟାପୁର ପାଇ ମୋର୍ ଜୀବନ। ସୁନା ଲଙ୍କା ଥି ମୋର୍ ନାଇଁ ନ ମନ, ଅଯୋଧ୍ୟାପୁର ପାଇ ମୋର୍ ଜୀବନ। ସୁନା ଲଙ୍କା ଥି ମୋର୍ ନାଇଁ ନ ମନ, ଅଯୋଧ୍ୟାପୁର ପାଇ ମୋର୍ ଜୀବନ। ସୁନା ଲଙ୍କା ଥି ମୋର୍ ନାଇଁ ନ ମନ, ଅଯୋଧ୍ୟାପୁର ପାଇ ମୋର୍ ଜୀବନ। ଏ ବାବୁ। ହଁ, କେନ୍ତା ହରବରାଲି? ଇ ତାକେ ନା ଦେଖବୁ, ତୁ ଆମର ତିନ୍ ଜଣଙ୍କର ଭିତରେ ପାଲେ କଣ ନାଇଁ ଆବୁ ତୁଇ? ହଁ, ହଁ। ହଁ। ଆର୍ ଥକା କାମ ନାଇଁ। ହଁ। ମୁଇଁ ଜାନସି କି ନି? ସବୁ ପ୍ରକୃତି ମତେ ଜଣା। ହଁ, ହଁ। ହାତ ଚାଲେ ବାହା ମାନେ କେନ୍ ରକମ କରସ? ବାକି ଗୁଟେ କଥା ନାଇଁ ଜାନି, ନାଇଁ ହୁଅନ୍ତ। ହଁ, ହଁ। ସବୁ ଜିନିଷ ହେଲେ ଗୁଟେଟା ନାଇଁ ଜାନି ତୁମେ। ହଁ। ହେଟା ନାଇଁ କହେ, ଏତ୍କି ଲୋକ କାଏଁ କହେ? ହଁ, ହଁ। ଏ ବାବୁ, ଆରେ ଶୁନ ମୋର ଭାଇ ନା, ନାଇଁ ହୋ ମନ। ଶୁନ ମୋର ଭାଇ ନା, ନାଇଁ ହୋ ଦୁଃଖ ମନା। ଅଯୋଧ୍ୟାନୁ ଲଙ୍କାକେ, ଲଙ୍କାନୁ ଅଯୋଧ୍ୟା, କରୁଥିମା ଆମେ ତ ଆନା ଜାନା। ଅଯୋଧ୍ୟାନୁ ଲଙ୍କାକେ, ଲଙ୍କାନୁ ଅଯୋଧ୍ୟା, କରୁଥିମା ଆମେ ତ ଆନା ଜାନା। ଫେର୍ କାଁ ବୋଇଲି? ଏ ରାବଣକେ ମାରିଛୁ ରେ, ସୀତାକେ ପାଇଛୁ ରେ। ରାବଣକେ ମାରିଛୁ ରେ, ସୀତାକେ ପାଇଛୁ ରେ। ରାବଣକେ ମାରିଛୁ ରେ, ସୀତାକେ ପାଇଛୁ ରେ। ଲଙ୍କାପୁର ସେ ଆମର ଧେନ। ସୁନା ଲଙ୍କା ଥି ମୋର୍ ନାଇଁ ନ ମନ, ଅଯୋଧ୍ୟାପୁର ଭାଇ ମୋର୍ ଜୀବନ। ସୁନା ଲଙ୍କା ଥି ମୋର୍ ନାଇଁ ନ ମନ, ଅଯୋଧ୍ୟାପୁର ଭାଇ ମୋର୍ ଜୀବନ। ସୁନା ଲଙ୍କା ଥି ମୋର୍ ନାଇଁ ନ ମନ, ଅଯୋଧ୍ୟାପୁର ଭାଇ ମୋର୍ ଜୀବନ। ସୁନା ଲଙ୍କା ଥି ମୋର୍ ନାଇଁ ନ ମନ, ଅଯୋଧ୍ୟାପୁର ଭାଇ ମୋର୍ ଜୀବନ। ଅଯୋଧ୍ୟାପୁର ଭାଇ ମୋର୍ ଜୀବନ। ସୁନା ଲଙ୍କା ଥି ମୋର୍ ନାଇଁ ନ ମନ, ଅଯୋଧ୍ୟାପୁର ଭାଇ ମୋର୍ ଜୀବନ। ସୁନା ଲଙ୍କା ଥି ମୋର୍ ନାଇଁ ନ ମନ, ଅଯୋଧ୍ୟାପୁର ଭାଇ ମୋର୍ ଜୀବନ। ସୁନା ଲଙ୍କା ଥି ମୋର୍ ନାଇଁ ନ ମନ, ଅଯୋଧ୍ୟାପୁର ଭାଇ ମୋର୍ ଜୀବନ। ସୁନା ଲଙ୍କା ଥି ମୋର୍ ନାଇଁ ନ ମନ, ଅଯୋଧ୍ୟାପୁର ଭାଇ ମୋର୍ ଜୀବନ। ସୁନା ଲଙ୍କା ଥି ମୋର୍ ଭାଇ ମୋ ଜୀବନ, ସୁନା ଲଙ୍କାତି ମୋର ନାଇଁ ନ ବନା। ଅଯୋଧ୍ୟାପୁର ଭାଇ ମୋର ଜୀବନ, ସୁନା ଲଙ୍କାତି ମୋର ନାଇଁ ନ ବନା। ଅଯୋଧ୍ୟାପୁର ଭାଇ ମୋ ଜୀବନ, ସୁନା ଲଙ୍କାତି ମୋର ନାଇଁ ନ ବନା। ଅଯୋଧ୍ୟାପୁର ଭାଇ ମୋ ଜୀବନ, ସୁନା ଲଙ୍କାତି ମୋର ନାଇଁ ନ ବନା। ଅଯୋଧ୍ୟାପୁର ଭାଇ ମୋ ଜୀବନ, ସୁନା ଲଙ୍କାତି ମୋର ନାଇଁ ନ ବନା। ଅଯୋଧ୍ୟାପୁର ଭାଇ ମୋ ଜୀବନ, ସୁନା ଲଙ୍କାତି ମୋର ନାଇଁ ନ ବନା। ଅଯୋଧ୍ୟାପୁର ଭାଇ ମୋ ଜୀବନ, ସୁନା ଲଙ୍କାତି ମୋର ନାଇଁ ନ ବନା। ଅଯୋଧ୍ୟାପୁର ଭାଇ ମୋ ଜୀବନ, ସୁନା ଲଙ୍କାତି ମୋର ନାଇଁ ନ ବନା। ଅଯୋଧ୍ୟାପୁର ଭାଇ ମୋ ଜୀବନ, ସୁନା ଲଙ୍କାତି ମୋର ନାଇଁ ନ ବନା। ଅଯୋଧ୍ୟାପୁର ଭାଇ ମୋ ଜୀବନ, ସୁନା ଲଙ୍କାତି ମୋର ନାଇଁ ନ ବନା। ଅଯୋଧ୍ୟାପୁର ଭାଇ ମୋ ଜୀବନ। ତ ବାୟକ ବାବୁ, ମୋର୍ ଭାଇ, ଏ ପ୍ରହର ଯଦି ଉତ୍ତର ନା ଦେଲେ, ହଁ, ହଁ। ମୋ ଉତ୍ତର ମୁଇଁ ନିଜେ ଦେମି ଭାଇ। ହଁ, ହଁ। ଇ ଥରେ ଖାଲି ସୁଯୋଗ ଦଉଛେଁ। ହଁ। ଇ ପ୍ରହରର ପ୍ରଶ୍ନ ସୋର କରବ। ହଁ। ମତେ ମୋର୍ ଭାଇ ପ୍ରଶ୍ନ ପଚାରିଥିଲେ, ପହଲା ଉତ୍ତରଟା ଦେଇଦଉଁ। ହଁ, ହଁ। ଯେ ଅହଲ୍ୟା ଯେନ୍ତା ପାଷାଣ ହେଇଯାଇଥିଲେ, ହଁ, ହଁ। ଆର୍ କିଏ କିଏ ହେଇଥିଲେ କେଁ? ଏ ବାବୁ, କହ। ବର୍ତ୍ତମାନ କଳି ଯୁଗରେ ହଁ, ହଁ। ଦଧିବାମନ ପ୍ରତିମା ବାବୁ। ଯେନ୍ଟା ଜଗନ୍ନାଥଙ୍କର ଅନ୍ୟ ରୂପ, ଦଧିବାମନ ମହାପ୍ରଭୁ ପଥର ରୂପରେ ପୂଜା ପାଉଛନ୍ ଭଟଲି ଧାମରେ। ଗଲା, ର, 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 ବନ୍ଦ କର, ଫେର୍ ଗୁଟେ ଅଛି। କହ ଆର୍ ଗୁଟେ। ହେଲା, ମାଇକ୍ରୋଫୋନ ଇଆଡ଼େ ଦେନେ ତୋର କାମ ନାଇଁ ଆରୁ। ଏ ବାବୁ, ଫେର୍ କାଁ ବୋଲଛେ? କାଁ ବୋଲଛେ? ଏଟା ସରଲା। ହଁ। ତାପରେ ଦେଖ, ଗଣ୍ଡୁକୀ ନଦୀ ତୀରରେ ହଁ, ହଁ। ବୃନ୍ଦାବତୀଙ୍କର ଅଭିଶାପ ପାଇକରି ହଁ। ଭଗବାନ ବିଷ୍ଣୁ ପାଷାଣ ହେଇଯାଇଥିଲେ। ହଁ, ହଁ। କେନ୍ ବହିରେ ପ୍ରମାଣ? ବୃହତ୍ ନାମରତ୍ନ ଗୀତାରେ ପ୍ରମାଣ। ହଁ, ହଁ। ଗୁଟେ ପ୍ରଶ୍ନ, ହଁ। ଦୁଇଟା ଉତ୍ତର। ହଁ। ଜୋର ଦରକାର ଭାଇ। ହଁ, ହଁ। ଶାଳିଗ୍ରାମ ପଥର ବୋଲିକରି କହୁଛୁ। ହଁ, ହଁ। ହଁ, ହଁ, ହଁ। ଆର୍ କାଣା? କେନ୍ଟା ନୁହେସେ, ହେ ନୁହେସେ ବୋଲେ ମୁଇଁ ହଁ ବୋଲମି। ହଁ, ହଁ। ବହି ପ୍ରମାଣ ଦେଇକରି କହେମି ଭାଇ। ହଁ। ଏ ବାବୁ। ଏ ମନ ମୋର ଉଡ଼ା ଚଢ଼େଇ।